ଡାକିଲେ ନାମେ ସତ୍ସଙ୍ଗ ମୋର ପୁରେ ଫୁଲ, ଡାକିଲେ ନାମେ ସତ୍ସଙ୍ଗ ମୋର ପୁରେ ଫୁଲ, ଏ ବଡ଼ା ଦିନେ ତମର ଦେଖା ହେଲା। ଏ ହେ ଛୁଆ ଦିନର ଗୁଡ଼ି କାଞ୍ଚି ଖେଲର କଥା ମନେ କାନ୍ଦର ମକର, ଆହା ମୋ ସାଙ୍ଗ ଗୁଡ଼ି। ହେ ଛୋଟ ବେଲର ଗୁଡ଼ି କାଞ୍ଚି ଖେଲର କଥା ମନେ କାନ୍ଦର ମକର, ଆହା ମୋ ସାଙ୍ଗ ଗୁଡ଼ି। ମୁଡ଼େ ବୁହି ପଖାଲି ଗଲେ ତୁଇ ରାନ୍ଧି କରି। ଥିଲା ବୋଲି, ଥିଲା ବୋଲି ପଡୁଛେ ମନେ, ଥିଲା ବୋଲି, ଥିଲା ବୋଲି ପଡୁଛେ ମନେ, ଏ ସିନା କର ଏ ମକର, ଏ ମା ଖାଇଲା ନା, ଏ ମା ନାଇଁ ଖାଇବା। ଏ ମା ପିଇଲା ନା, ଏ ମା ନାଇଁ ପିଇବା। ହାତିଆ କର ସିନା ଲାଗଲା ତାକେ ପଚା, ଚଟି କାଟଇ ଚକ ସପକ ପଚା। ହାତିଆ କର ସିନା ଲାଗଲା ତାକେ ପଚା, ଚଟି କାଟଇ ଚକ ସପକ ପଚା। ଏ ମୋର୍ କପଡ଼ାକେ ଧର ରେ ଧର, କପଡ଼ାକେ ଧର। ଏ ମା, ମୁଇଁ ବଚନ। ଏ ମା, ଜନ୍ଥା, ଜନ୍ଥା, ଜନ୍ଥା। ଡାକ୍ତରକେ ଡାକ ଗୋ, କେ ଡାକ ଗୋ, ଏକା ଝଗଡ଼ା କର। ଡାକ୍ତରକେ ଡାକ ଗୋ, କେ ଡାକ ଗୋ, ଏକା ଝଗଡ଼ା କର। ହୋ, ସଜନୀ ହୋ, ସାଙ୍ଗମାନେ ହେଲା, ମକର ବନେ ହେଲା। ଏ ମକର, ତମକୁ ଦେଖଲା କେରେ ମକର, ମୋର ଛାତି ଗୁଟେ ଧକ୍ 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 ଧଡ଼କି ଯାଉଛି। ଏ ବୁଆ, ଏ ବାବୁ ଶ୍ୟାମ। ଇଟା ଅକାଲ ତଡ଼ପ କଥା ରେ ବୁଆ। ଏ ମା, ଧଡ଼କି ଗଲା ଦିଲ, ଆର୍ ଧଡ଼କି ଗଲା ଜାନ, धीरे धीरे गोरा जा प्यार करो ना, वही होता होगा। चे, इतना रात में क्यों आई हो? इतना रात में क्यों आई हो? देख रहे हो, मेरे को पूछ रहे हो। देख रहे हो, मेरे को पूछ ଏତେ ରାତିରେ ତୁମେ କେନ୍ତା ଆମ ଘରକୁ ଆସିଲ କହୁଛେ। ତମର ଘରେ ଯଦି କିଏ ନାଇନ ବୋଇଲେ? मैं बताऊंगा एक बात। हाँ? क्या संदेश लाया है? କାଏଁ ଖବର ଆଣିଛ ବୋଲୁଛେ? ଗୁପତର କଥାଟେ କହେମି ବୋଲୁଛେ। ଏ ମା, ଗୁପ୍ତି ଆଣିଛୁ? ଏ ଆମର ପାଖେ ଗୁପ୍ତି ନାଇଁ, ଆନବୁ ବେଲେ ଏନ୍ତେ ଢିଚେ ଗୁଲି ବାଲା ଆନବୁ। ଏ ମକର, ତମେ ଅଚିନ୍ତା କହରେ ମକର, ଆଜି ଆମ ଘରେ କିଏ ନାଇଁ ନ ଲୋ। ସମସ୍ତେ ଶୁଇ ପଡ଼ିଛନ୍। କାଦୋ କରିଦେମା। ହଁ, ପୁରା କାଦୋ, ଦୁଇ ପଟ ଢିଲି। କାଣା କାଦୋ? ଆଗୋ ଇ ଦୂତୀକେ ବଇଲେ ଶୁଣ ଲୋ ସହି। ହଁ। ଆଗୋ ଇ ଗୁପତର କଥା ଏ କହୁଛି ମୁହିଁ। ଆଗୋ କଲେ କଲେ କହ ମକର, ମୋର କାନ୍ତରେ ଘାଇ କହ। ଆଗୋ ହେ ମତେ ପେଚିଛନ୍ତି ନନ୍ଦନ। ଚିଅଁ କହିଲେ ଆମେ ବେଟି ନେମୁ କେଁ ଗୋ? ନନ୍ଦ ନନ୍ଦନ। ହଁ, ହଁ। ଆରେ ତୁମ ଠାରେ ତାଙ୍କର ବଳିଛି ମନ ମା, ସତ୍ୟ ପୁରୁଷଙ୍କର ବର। ଆଗୋ ହେ କୃଷ୍ଣଚନ୍ଦ୍ର ସାଙ୍ଗେ ବିହରିବ ରଙ୍ଗେ। ଦୁଇ ଲୋକ ମୁଁ। କାଣା କି? ଆଗୋ ହେ କୃଷ୍ଣଚନ୍ଦ୍ର ସାଙ୍ଗେ ମା ବିହରିବ ରଙ୍ଗେ। କାଣା କି ଭିଡ଼ ବେ? ଇହାଦେ ବିଡ଼ା ବୁଡ଼ି ସନଲା, ଧାନ ଚଉଲ ତ ସମସ୍ତେ କାଟେ। ଏ ବେକନ୍ତା ଜାନବ ଧାନ କାଟୁଛି। ସବ୍ ପେନ୍। ଇଆଡ଼ର ଲୋକ ବିହିଡ଼ ବାଟଟା ବୋଇଲେ ସୋର ନାଇଁ ପାଏ। କାଣା କି ବିହିଡ଼? ଆମର ଆଡ଼େ ଯଦି ବିହିଡ଼ ବାଟଟା, ନୂଆ ନୂଆ ଯଦି ବିହା ସିହା ହେଲେ ଆଗୋ ବିହିଡ଼ସନ୍। ଆଗେ ବିହିଡ଼ ବେ। ହଁ। କାଣା କି ବିହିଡ଼ ବେ? ଏଇ! ଯାହା କହିବ ସିଧା ସିଧା କୁହ। ଏ ବଲେଇ ବଙ୍କେଇ କରି କାଏଁଯେ କହୁଛ? ଏନ୍ତା ସିଧା ସିଧା କହ। ହଁ। ଆଗୋ ଇ ମତେ ପେଚିଛନ୍ତି ନନ୍ଦ ନନ୍ଦନ। ଆହା। ଏ ମାଇ ତୁମ ଠାରେ ତାଙ୍କର ବଳିଛି ମନ ଗୋ, ସେ ତ ପୁରୁଷ ଭ୍ରମର। ବୁଁ କରି ଖାଲି ବୁଲୁଛନ୍ ନା ଭମର। ଆଗୋ ହେ କୃଷ୍ଣଚନ୍ଦ୍ର ସାଙ୍ଗେ ମା ବିହା ହେବ ରଙ୍ଗେ। ସଜନୀ ଲୋ, କଥା କହି ଆସିଛେ ମୋର୍ ଘରକେ। ଇ କଥା କହେବାର୍ ଲାଗି ମୁଇଁ ଆଇଛେଁ। ଆର୍ କିଛି କଥା ନି? ଇ କଥା। ଇଡ଼େ ବଡ଼ ଗୁପତ୍ର କଥା ମତେ କହି ଆସି। ହଁ, ଇ କଥା। ଆର୍ କିଛି କଥା ବି ନି? ଇ କଥା। କିଏ ଅଛେ ଭାଇ? ଆଗୋ ରାଧିକା ବଇଲେ ବାଇକି ହେଲୁ। ହେ ମାୟା, ପାପ ଚରିତ୍ର କାହିଁ ଶିଖିଲୁ, କାହିଁ ଶିଖିଲୁ, କାହିଁ ଶିଖିଲୁ, କାହିଁ ଶିଖିଲୁ? ହେଇ! କାନ୍ଦି ଲାଗୁଛ ଭାଇ। ଏ ଅଲାଜୁକ ଭାଇ ଖାଇ। ଇ କଥା କହବା ଲାଗି ମୋର୍ ଘରକେ ଆସିଥିଲ? ହଁ। କିଏ ନନ୍ଦ ନନ୍ଦନ ପରେ ମତେ ଦେଖିକରି ପସନ୍ଦ କରିଛନ୍ ଯେ, ଇ ହଇ ଖାଇ ମତେ ନିଅ ଲାଗି ଆସ। ଆଗୋ ରାଧିକା ବଇଲେ ବାଇକି ହେଲୁ, ଏ ମା, ଏ ପାପ ଚରିତ୍ର କାହୁଁ ଶିଖିଲୁ? ନେ ଗୋ, ହେଟା କେନ୍ତା କରି ପାପ କଥା ହେଲା? ନାଇଁ, ହେଟା ସୁନ୍ଦର ଭଲ କଥା କହିଲେ। ପରର ପିଲା, ପରର ଟୁକେଲକେ ଭଗବାନ ଛାତି ତଲେ ଲେଖି ଦିଛେ। ମୋର୍ ଦୁଇ ନୟନେ ମୁଇଁ ଦେଖିଛେଁ। ଯେ ତମେ ଜାଣିଛ କି ନାଇଁ ଜାନବା ଯେ ମୋର୍ ମକର ଗୁଟେ ବିବାହିତା ସ୍ତ୍ରୀ ବୋଲିକି। ଯେ ଇ ବିହା ହେଲା ଲୋକ ମନୁଷ ନାଇଁ କରବାର୍ ନା? ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର୍ ମାମୁଁ ଭଣଜା, ମାମୁଁ ଭଣଜା। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର୍ ମାନ୍ୟ ଭଣଜା। ହେ ତାଙ୍କର ନାମେ କହି କାଣା ବେଟି ଆନୁଛେ ଭାଇ ଖଇ? ଛାଡ଼ି ଦେମି ଦୁଇ ଲୋକକେ, ହଁ। କାଣା ଟେକି ହଉଛୁ? ଝାଡ଼ି ଦେବୁ। ମୁଇଁ ଝାଡ଼ି। ହେ ମାଇଝିର ସାହସ ଦେଖ ଗୋ। କେଡ଼େ ବଡ଼ ଇଟ୍ଟେ ବେଟି ଆଣିକରି ମତେ ଭାଇ ଖାଇ। ମୁଇଁ କେତେ ପରାନ ଉଡ଼ାବି ସୋର୍ ନି ପାଇବାର୍ ବେ। ଦୁଇ ପରାନ କେନ୍ତା ଉଡ଼ବା? ହଁ? ମୁଇଁ ବି ମାରି ହେବି ଆର୍ ମୁଇଁ ବି ଛାଡ଼ବି। ବୋଇଲେ ତୋକେ ବି ମାରବାର୍, ସେ ବି ମାରି ହେବା। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା। ଏ ପିଲା ମୋର ନିଜର ଭଞ୍ଜା ଲାଗେ। ଇ କଥା ଶୁଣ। ଏ ଶୁଣ। ଶ୍ରୀକୃଷ୍ଣ ବୋଇଲେ ମାନ୍ୟ ଭଣଜା। ତୋର ଗୋଡ଼ ପିଟା ଭଞ୍ଜା, ତୋର ଚୁମା ଦେଲା ଭଞ୍ଜା, ତୋର ଦେଖଲା ଭଞ୍ଜା, ତୋର ଛେକଲା ଭଞ୍ଜା, ତୋର ହଳକଲା ଭଞ୍ଜା, ତୋର ଭଞ୍ଜା। ହେ ପ୍ରଭୁ, ରାମ, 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 ରାମ। ବମ୍, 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 ବମ୍। ନେ ଗୋ, ଯଦି ବି ଭଞ୍ଜା ବୋଲୁଛ ଯେ ଅନ୍ୟାୟ ହେଇଗଲା କେଁ? ହିନ୍ଦୀରେ ପଦେ ଲେଖଲେ। ହଁ। दिल लगी गधी तो परी क्या चीज है ବୋଲୁଛେ। हक पैसा देना, चुप चाह पीना, प्यार नहीं करना तो घुट घुट के क्यों मरना। କଥାର ହନା ଅଛେ ରେ ମକର। କାଏଁ ବୋଲି ଅଛି? କୁକୁରା ମାରବ। ଭଞ୍ଜା। ମନୁଷ କରବ। ଭଞ୍ଜା। ଧାନ କମାବ। ଭଞ୍ଜି। ମନୁଷ କରବ। ମ୍ୟାଗି ଆନବ କି ନାଇଁ? ଏକ ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା। ଆର୍ ତାଙ୍କର ନାମେ କହିଲେ ପାଉ ଲଜ୍ଜା ଯେ ତୁ ଅଟେ ବଡ଼ ଶିଉନି। ଆଗୋ ନ ଜାଣି କହ୍ନେଇ କହିଥିବେ ପୁଣି ତୁତି କେ କର। ତୋର ମନେ ନାଇଁ କରବୁ ବିଚାର ରେ ମକର। କେତେ ଦିନ ପରେ ପେନ୍ ବର୍ଷା ଝରିଆ ଦିନେ ମକର ଆମର ବନ୍ଦପଡ଼ାତି ଭେଟ୍ ହେନା ଯେ ଭଲ୍ କଥା ପଦେ ହେମା ରେ ବୋଲୁଛେ। ଇ ଅଲାଜୁକ ଜ୍ଞାନକେ ତ ମୁଇଁ ଛୁଆ ବେଲୁନ ଜାନିଛେଁ ଗୋ, ମୋର ଟହଲ ମହଲ ଗୁରି ଆର୍ ହେଣୁଆ ଲଗା ଝୁରିକେ। ଇଟା କହେଲ କହେଲ ନ, ଆର୍ ଇ ଗୋଡ଼ିକେ କଷନ ପହେଲା ନ। ହଏ, ସହଦେବର କନିଆ। ଇ ମୁଇଁ କାଁ ବୋଲଛେଁ, ନେଇ ରେ ଗୁଲଗୁଲା ହେଇଗଲା ନା। କେନ୍ ବାଟ ନୁ ରେ ବୁଢ଼ା ତ ବୁଢ଼ା ହେଇଗଲା ନା। ମୁଇଁ କେନ୍ ବାଟ ବର୍ଗର ଗୁଟେ ଖୋଜି ଦେସି ଯେ, ଖାଏବୁ ରେ, ପିଇବୁ ରେ, ଘର ଅଛେ, ଦୁଆର ଅଛେ, ପିଲା, ବଲ୍, ମୁତ୍, ଏଇ ଚ ସାତେ ବରଷ ପିଲା ମରେ ନି ତାଲ। ନାଇଁ, ଆମ ଘରେ ତ ଭୋକେ ଶୋଉଛୁ ନାଇଁ କି? ହେ ପିଲା ଘରେ ଗୋ ଇ ବର୍ଷ କପା 80 କୁଇଣ୍ଟାଲ ତକ ହେଇଛେ। କେବେ ଶୁନିଛୁ କପା 80 କୁଇଣ୍ଟାଲ? ଛାଡ଼ ସେ କଥା। ବଞ୍ଜଡ଼ା ବଞ୍ଜଡ଼ା 7 କୁଇଣ୍ଟାଲ 13। ଭାଇ, ଖାଇ ନାଇଁ ତ କପା କରିଛନ୍ ସତ୍ କଥା। କିଏ ହଁ ବି ବୋଲବି। ହଁ। ଇ ବଞ୍ଜଡ଼ାକେ ତମର ମୁହଁ ଯାକ ଛାପି ହେବ। ଏ ବୁଆ, ଇ ବଞ୍ଜଡ଼ା ଲୋକ ସୋର୍ ନାଇଁ ପାବା। ହେ ବଞ୍ଜଡ଼ା କାଁ କାମ? ଏ ବୁଆ ଗୋ, ହେ ଜୀବନ ବଚାବା ଜିନିଷକେ ଦେଖ, ସୋର୍ ନାଇଁ ପାବା। ହେ ବଞ୍ଜଡ଼ା କାମ ଦଉଛି। ଯିଏ ଯଦି ଲାଖ ଟଙ୍କା ଖର୍ଚ୍ଚା କରୁଛେ, ହେ ବଞ୍ଜଡ଼ା ତେଲ ଯଦି ଥିବା ବୋଇଲେ ଗୁଟେ ପଦେ ଶେଷ, ଗୁଟେ ଧୁକ, ଏ ଦେ ଗୁଟେ ବୁନ୍ଧାତି। କାଁ କାମ ଏଟା? ମା ମାନେ ଯେତେବେଲେ, ହଁ, ଗର୍ଭବତୀ ହେସନ୍, ହଁ ତ। ଏନ୍ତା ଟାଇମ ଗୁଟେ ରହିଯାସି ଯେ ଆମ୍ବୁଲାନ୍ସକେ ଫୋନ କଲେ ବି ନାଇଁ ଆସେ। ସବୁଦିନ ସମାନ। ପାଖେ ସିନା ଅଛେ ଯେ ନର୍ଦେ ନଉଛନ୍। ଆମର ଆଡ଼େ ଟିକେ ଦୁରିଆ ପଡ଼ସି। ଯଦି ଗର୍ଭବତୀ ଅଛନ୍ ବୋଇଲେ ବଞ୍ଜଡ଼ା ତେଲକେ କାଣା କରସନ୍? କାଣା କର? ଯେତେବେଲେ ଦୁଃଖ ପଡ଼ିଯିବା, ହେବାର ଟାଇମ ଲହ ଚହ ପଳେଇ ଆସବା, କାଣା? ଦୁଃଖ ଯଦି ଗିରି ଆସବା, ହେ ମା, ଏ ବୁଆ, ଆହା, ଓହୋ, ହି, ହି, ଏ ବୁଆ, ଏ ବୁଆ, ଏ ବୁଆ, ନେ କରିଦିସନ୍। ଏ ଟାଇମେ ବଞ୍ଜଡ଼ା ତେଲକେ ଉଲ୍ଟା ଚାଟୁ କରବ। ଇଟା ଗୁଟେ କାହାନୀ ଏ, ହସା ଖେଲା ନାଇଁ କର। ବଞ୍ଜଡ଼ା ତେଲକେ ଉଷୁମ କରି ଠିକ୍ ଯେନ୍ ଲୋକ ଲୁବ୍ ଲୁବ୍ ନାଇଁ କରିଥିବା, ସେ ଲୋକ ଏନ୍ତା ଘଷି ଦେବ। ମା ଗୋ, ତମର ଆମ୍ବୁଲାନ୍ସ ବି ଆସି ନାଇଁ ପାରେ ରେ, ମକର ଏକା ସାଥେ ଭାଇ, ଖାଇ। ବଞ୍ଜଡ଼ା ତେଲ ହେତ୍କି ତାର କେପାସିଟି ଅଛି। ଯେ ବଞ୍ଜଡ଼ା ପେଇଛନ୍ 13 କିଲୋ। 7 କୁଇଣ୍ଟାଲ 13 କିଲୋ। ପିଲା ଘରେ। ଜିଆ, ସାତ ବୋତଲ ତେଲ ବାହାରିଛେ। ଛି। ପୁରା କୋରା ବାରି ତେଲ। ଆର୍ ପିଲା ଘରେ ଘି କେତେ ବୋରା ପେଲେ ଗୋ? ଘି ତ ଗୋ 30 ବୋରା ଘି ପେଇଛେ। ଘି 30 ବୋରା। 30 ବୋରା। ଆରେ ଇ ଗିଆ ବିଲକେ କେନ୍ ପଚରଉଛେ? ବାକସ ବାକସ ଗିଆ ବିଲ। ଗୁଟେ ଗୁଟେ ଜର୍ସି ଗିଆ ମାନେ ଅଛେ ଯେ ତାର ଘରା ମାନେ ଦେଖଲେ ଏଡେ ଏଡେ। ଦୁଇଟା ହାତେ ଘିଟୁଛନ୍। ସାତ ତିନ ଆଠ ନେ ଦେ କଟା ବାନ୍ଧି। ମୁଇଁ ଖାଏବୁ ରେ ପିଇବୁ ରେ ବୁଲଛେଁ ଯେ ଦେଖ। ଆଗୋ ତୁତି ମୁଖେ ନ ମାଡ଼େଲ। ଦେଖ, ଇ ମନୁଷ କରା ବି ଲାଜ। ଲାଜ ସରମ ଥିଲେ ତ ଏନ୍ତା କଥା ନାଇଁ ହେତ ନା ରେ ଭାଇ, ଖାଇ। ଓଏ, ମୁଇଁ ଆର୍ ପିଲା ଛୁଆ ପେଇଛେଁ ଭେ। ଆଗୋ ଫେରି ଯା, ଫେରି ଯା, କହୁଛି ଆଜା। ତୁତି ମୁଖେ ନ ମାଡ଼େ ଲାଜ। ଫେରି ଯା, ଫେରି ଯା, କହୁଛି ଆଜା। ତୁତି ମୁଖେ ନ ମାଡ଼େ ଲାଜ। ପଲାରେ ଏ ଦୂତୀ କହୁ ତୁଇ ଅନୀତି, ପଲାରେ ଏ ଦୂତୀ ବୋଲୁ ତୁଇ ଅନୀତି, ମାନ୍ୟରେ ଭଣଜା ସେ ନନ୍ଦ ସୁତା ଗୋ, ଦୂତୀ ମୁଖେ ନ ମାଡ଼େ ଲାଜ। ଫେରି ଯା, ଫେରି ଯା, କହୁଛି ଆଜା, ଦୂତୀ ମୁଖେ ନ ମାଡ଼େ ଲାଜ। ପିତା ନନ୍ଦ। ରାଜା ହେବେ ମୋର ମାନ୍ୟରେ ସେ ବଡ଼ ବାପ। ତାଙ୍କ ପିତା ନନ୍ଦ, ରାଜା ହେବେ ମୋର ମାନ୍ୟରେ ସେ ବଡ଼ ବାପ। ମାଇ ଭଣଜାରେ ପିରତି କାହିଁବା, ମାଇ ଭଣଜାରେ ପିରତି କାହିଁବା, ଗୋପେ କହିବେ ଉଚ୍ଚାରୁଣୀ ଆଗ, ଦୂତୀ ମୁଖେ ନ ମାଡ଼େ ଲାଜ। ଫେରି ଯା, ଫେରି ଯା, କହୁଛି ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ଯ, ସେ ପିଲା ଯଦି ମତେ ମନେ ମନେ ପସନ୍ଦ କରିଛେ ବୋଇଲେ ପିଲାଙ୍କୁ ଗୁଟେ କଥା କହ। କେନ୍ତି ପଲେଇ ଯାଉଛ ଗୋ? ଟ୍ରେନ୍ ଆସିଲାନି। ତାଲାକୋଟ। ସେ ପିଲାକେ ଗୁଟେ କଥା କହେବ, ତୁମର ମାଇ ଘରେ ଚାରିଟା ଦିଗରେ 16ଟା ତାଲା ଦେଇଥିବେ। ଇ ଚିଲ୍ଲାଟା ନାଇଁ, ମୋକେ ଯେନ୍ତାଟା ନୂଆଟା ଗୋଟେ ଦିଅ, କାଏଁ ସେ ଦେଖେଇଦେଲ? ମୋକେ ଯେନ୍ତା କରିକି ଦିଅ ନୂଆଟା। ଏ ଚିଲ୍ଲାଟା ମୋକେ ଦେଖେଇଦେଲ କାଏଁ କରି? ସେ ପିଲାକେ କହବ ଯେ ତୁମର ମାଇ ଘରେ ଚାରିଟା ଦିଗରେ 16ଟା ତାଲା ଦେଇଛନ୍। ଦୁଇ ଦୁଇଟା ଜଗୁଆଲ, ଆଠଟା ଯୁଗରେ ମତେ ଜଗି କରି ରହେ। ଆଚ୍ଛା। ସେ ପିଲା ଯଦି 16ଟା ତାଲାକେ ଯଦି ଖୋଲି ପାରବେ, ବୋଇଲେ ମୋର୍ ଘରକେ ପଶି ପାରବେ। ଇ କଥା ଯାଇକରି ଅତି ଶୀଘ୍ର ସେ ପିଲାକେ ଜଣାଅ। ସେ ପିଲା ନିଜେ ମୋର୍ ଘରକେ ଆସବେ। ଘରକେ ଡକଉଛନ୍। ହଁ। ଆଗ ଇ ଦୂତିକା ବୋଇଲେ ଯାଉଛି ମୁହିଁ, ମୋ ବୋଲ ସେଅନି ମାନିଲ ନାହିଁ। ଆଗୋ ଶୁଣି ରାଧିକା ନ ଦେଲେ ଉତ୍ତର, ଗଲା ବାଟେ ତତେ ମାରୁହା ପରମା, ଘିଚିବେ ବୁଢ଼ା ହୁଆର।